Chindwin Radio Veritas Asia လၢၼ်ႇခွေလူႇစမွဲစတၢ ပပျိုၡူႉအစရႃႇလၢၼ်ႇ 16 ဒီၼေႃႈလီၤ. ပပျိုၡူႉအ 16 ဒီၼေႃႈ လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၼ်ႇန့ၢ်ဝံၤယိာ်နီၣ်လီၤ. ပၢ်လၢ အၢၣ်ဒိးခိၣ်နၢ်ထၢၼ်ႇလၢ website ဖၢလၢဖးအဂၤ account နီၣ် မၢဝံၤဒၣ် pwokaren.rvasia.org နီၣ်လီၤ. ပၢ်လၢ အၢၣ်ဒိးယိၣ်စဲးခိၣ်နၢ်ထၢၼ်ႇမးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖးသံအဂၤ account နီၣ် မၢဝံၤဒၣ် RVA ပူကရ့ၣ်နီၣ်လီၤ. အၢၣ်ကွံဘၣ်ထီဘိမုၢ်ခွါထီၣ်အလိာ်သံဧၢ, အထီၣ်ဘိယီၤ မွဲပကနၣ်ဂၢၤဘၣ် မုၢ်ကနံၤယီၤအဂၤ စသးထိၣ်အပရၢ လံာ်ဆ့ဃံနီၣ်လီၤ. စလူကၤ အဆၢဒိၣ် 13 အဆၢဖိ 34 ထီၣ်ဆူလၢ 38. လၢမုၢ်လနံၤနီၣ် ပဖၤရံၤလၢနၢနၢ ဂဲၤလၢအအီၣ်တၢ် စ့အဝ့ၢ် စဲးထၢၣ်ခွဲးထယီၤဘီ အဂဲၤဘိယီၤ စဟ့ရၢမိၢ်မၤသံဘၣ်အသးလၢနၤလီၤ. အဝ့ၢ်ဒၣ်စ့အဝ့ၢ်သ့ၣ် လ့လီၤဘၣ်ထွံၣ်မ့ၢ်နီၣ် ယိၤခွး မုၢ်ဆၣ်လနံၤဒဲး ကဲဂီၤလနံၤနီၣ် ယနၢ်ထၢၣ်ခွဲးစနၤ ဒဲးမၤဘျၣ်ထဲးစဆၣ်တၢ် လၢသၢနံၤလနံၤအဖၢနီၣ် မိၢ်လၢၢ်ထၢၣ်ဃ့ထၢၣ်ယဝ့ၢ်လီၤ. လၢနီၣ်အမ့ၢ်ယၤဒဲး မုၢ်ဆၣ်လနံၤယီၤ ဒဲးကဲဂီၤဒဲး ကဲတဝီခိၣ်ယီၤ ယမိၢ်ဘၣ်လ့စၢၤလီၤ. အဂဲၤဘိယီၤ လၢယ့ရူၤၡလ့ၣ်အချိၣ်လၢခီၣ်နီၣ် မိၢ်လဂၤ ဘၣ်စဂၢ်ဂီၤသ့ၣ်နၢ်ဂၤအ့ၣ် ယ့ရူၤၡလ့ၣ်ဧၢ, ယ့ရူၤၡလ့ၣ်ဧၢ, နဝ့ၢ်ဒၣ်ယီၤနမၤသံမိၢ်လဖးနီၣ် ဒဲးပာ်လၢအဘၣ်စအၢၣ်မၢလၢဝ့ၢ် လၢနအီၣ်လဖးနီၣ် နခွဲးအဝ့ၢ်သ့ၣ်လၢလိၣ်လီၤ. ဘိဆၣ်မိၢ်ၡး ဒၢအီၣ်ကီၢ်အဖိလၢအဒ့ဖၣ်လၢအသိးနီၣ် ယမိၢ်ဒၢအီၣ်ကီၢ်ဘၣ်ယသးလၢနဖိအဘျၢၣ်ဆဲးအါလဲၣ်. အ့ၣ်မွဲနသံၣ်ဝ့ၢ်ဒၣ်ယီၤ နသံၣ်အသးအီၣ်အ့ၣ် ယိၤခွးနသံၣ်အယံၤ အီၣ်လၢထၢၣ်အီၣ်ယုၢ်ဝ့ၢ်လီၤ. ယစ့နသံၣ်တီရီၤ နသံၣ်လဒၣ်ဘၣ်ယၤ ထီအမုၢ်အလါဘၣ်လၢနသံၣ်မိၢ်စ့ၣ် ပာ်လၢအဂဲၤလၢယွၤအမ့ၢ်နီၣ် မွဲအဘၣ်စဆူၣ်ဂံၢ်ဝ့ၢ်ဆဲးနီၣ်လီၤ. မွဲကစၢ်ယွၤအစသးထိၣ်အပရၢလီၤ. ယွၤ, ယထွံၣ်လၢယသး နခါထဲမ့ၢ်ယၤ, နီၣ်ယၤလၢယသး, မၤစ့ထၢယၤ, မၤစ့ထၢယၤ. ယွၤ, ယအၢၣ်လၢယသး, နခါထဲမ့ၢ်ယၤ, နကဖျါခွဲးယၤ, အယၤတၢ်နၤ, အယၤဘၣ်နၤ. ယစမၤ အဝဲအါမး, ယလၢကြၢးလၢနၤလၢနနီၣ်, ထိၣ်ဆၢထဲဘၣ်ယၤ, ကအီၣ်မၢဝ့ၢ်လၢနဂၤ, ယဖံးလၢခွဲးယသး, ယွၤဧၢ, မၤစ့ကံထၢယသး. ယွၤ, ယထွံၣ်လၢယသး, နခါထဲမ့ၢ်ယၤ, နီၣ်ယၤလၢယသး, မၤစ့ထၢယၤ, မၤစ့ထၢယၤ. ယစမၤ အကွံဘၣ်ပခိၣ်နၢ်အဆၢဃုသံၣ်ဧၢ, အထီဘိယီၤ ထီယိဝဲဒၣ်လၢစၢ်အီကီၢ်စဘိၣ်စဘါ မွဲဝ့ၢ်စမိၣ်ရှုဘၣ်အနိၣ်ယိၣ်နီၣ်အကၠီ ဘုကနွံယီၤအဂၤ အဒိၣ်ဆၢရၤလၢထဲဘၣ်ဝဲလၢ ခၢၣ်ယပၢၣ် စဘိၣ်စဘါခရၢၣ်သံ လၢစဃုစဃၢအဂၤ စၢ်အီကီၢ်အကံဘါစူဖးထၣ်စၢဘိသံလၢ်အဂၤ အဒိၣ်ရၤလၢထဲဘၣ်ဝဲနီၣ်လီၤ. အကွံဘၣ်ပခိၣ်နၢ်အဆၢဖုၣ်သံၣ်ဧၢ, ဗုဒ္ဓစဘိၣ်စဘါ ထီဝဲဒၣ်လၢခၢၣ်ယပၢၣ် 1200 နံၣ်ထၢၣ်ဘၣ် ကမၤလၤမၤဖၢထၢၣ် နံၣ်စၣ်လၢထဲဘိမုၢ်နံၤအဂၤ 1987 နံၣ်အထီၣ်နီၣ် ခၢၣ်ယပၢၣ် ဗုဒ္ဓစဘိၣ်စဘါဖုၣ်သံ တဲဝဲထၢၣ်နံၣ်စၣ်လၢထဲ ဘိမုၢ်နံၤဖးဒိၣ်နီၣ်လီၤ. မွဲအဝ့ၢ်သံနီၣ် လမၤလၤမၤဖၢန့ၢ်ဘၣ် နံၣ်စၣ်လၢထဲ ဘိမုၢ်နံၤအထီၣ် 1986 နံၣ်နီၣ် လၢအ CC ဝဲနီၣ် ဂၤခူၣ်ထဲဘ့ၣ်ယၤစဃုစဃၢအဂၤ စဘိၣ်စဘါခရၢၣ်ဆိၣ်ဆိၣ်ဒ့ၣ် စၢ်အီကီၢ်ဘါစူဖးဃိလၢ စဃိထံဃိဒီးအထီၣ်နီၣ် ခၢၣ်ယပၢၣ် စဘိၣ်စဘါဖုၣ်သံ လဲၤထၢၣ်ဘါစူဖးဃိလၢ လၢစဃိထံဃိဒီးအဖၢနီၣ်အကၠီ အဝ့ၢ်သံ ကမၤလၤမၤဖၢထၢၣ် နံၣ်စၣ်လၢထဲ စဃိထံဃိဒီးနီၣ်အဂၤ အဆဒၣ်စၢ ယိထၢၣ်လဲထၢၣ်ဝ့ၢ်အါမးလီၤ. အကွံဘၣ်ပခိၣ်နၢ်အဆၢဖုၣ်သံၣ်ဧၢ, လၢဝ့ၢ်ကဵိတူၣ်အနံ ဟဲအံၤခူၣ်လီၤ ဗုဒ္ဓသံဃာကျောင်း ကျောင်းခူၣ်စၢသံဃာ အံၤတဲယမၤဒၣ် အစလ့ခိၣ်လ့နါစုအဖၢဒဲး ခၢၣ်ယပၢၣ်ထံခၢၣ်အဖၢ ဗုဒ္ဓစဘိၣ်စဘါဖုၣ်သံ ရှင်သူစဘိၣ်စဘါဖုၣ်သံ ကက်သလစ်စဘိၣ်စဘါဒဲး ပရိုတက်စတၢၣ်စဘိၣ်စဘါသံနီၣ် ကအကံဘါစူဖးထၢၣ် စဃုစဃၢအဂၤ ကိးဖံးသိထၢၣ်ဘၣ် ဂၤခူၣ်ထဲဘ့ၣ်ယၤ စဘိၣ်စဘါဖးဒိၣ်သံ အကိုယ်စားလှယ်နီၣ်လၢ ဟဲအံၤခူၣ်လီၤအလၢ်နီၣ်လီၤ. မွဲစၢ်အကံဘါစူဖးစၢ စဃိထံဃိဒီးအဂၤ ရံထၢၣ်ဝ့ၢ်ဘိသံလၢ်စွးဘိ 1945 နံၣ် လါအီးဂၢၣ် 6 သၢအထီၣ် ကဲထၢၣ်စၢ ဟံၣ်ရိၣ်ၡံမါဒဲး နၣ်ဂါသၣ်ကံၣ်ဝ့ၢ်လဖးနီၣ်အဖၢ မွဲစခွံလၢစၢ အနုမြူအဂၤအဖၢစနၢထၢၣ်အဂၤ ထူၣ်စူဝ့ၢ်ဂီၤ မၤလၤမၤဖၢထၢၣ်ဝ့ၢ်ဒၣ်လၢ လါအီးဂၢၣ်အဂုခူၣ်ထၢအထီၣ်နီၣ်လီၤ. 1986 နံၣ် လၢအ CC ဝဲ စမၤလၤမၤဖၢထၢၣ်စၢ စဘိၣ်စဘါခရၢၣ်ဆိၣ်ဆိၣ်ဒ့ၣ် စၢ်အကံဘါစူဖးထၢၣ်စၢ စဃိထံဃိဒီးအဖၢ အန့ၢ်ထၢၣ်ဝ့ၢ် စဒၣ်ခီခၢၣ်ဖျီ စသံၣ်စဘၣ်လဖးနီၣ်ဂီၤ ခၢၣ်ယပၢၣ် စဃုစဃၢအဂၤ မၤလၤမၤဖၢထၢၣ်ဒဲးဝ့ၢ် စဃိထံဃိဒီးနီၣ်လီၤ. စဘိၣ်စဘါခရၢၣ်လဖးနီၣ် မွဲစဃုစဃၢအဂၤနီၣ်အကၠီ ဒုးသ့ၣ်ယၤဖံးနဲၣ်ထၢၣ် ဂၤခူၣ်ချီၣ်နီၣ်လီၤ. ခၢၣ်ယပၢၣ်စဘိၣ်စဘါခရၢၣ်ဆိၣ်ဆိၣ်ဒ့ၣ် စဘိၣ်စဘါဖုၣ်သံလဖးနီၣ် ကိးနံၣ်ကိးနံၣ် ထီဝဲဒၣ်လါအီးဂၢၣ်အထီၣ် စဒုးစယၤအစအၢစသၢအလါအဒုနီၣ် ဒၣ်ဝ့ၢ်ဒ့ၣ်နီၣ်အကၠီ ဂဲၤစၢကီၢ်ထၢၣ်သးလၢ ဝ့ၢ်ဟံၣ်ရိၣ်ၡံမါဒဲး ဝ့ၢ်နၣ်ဂါသၣ်ကံၣ်နီၣ်ဂီၤ စဃုစဃၢအဂၤ အကံဘါစူဖးထၢၣ်ဝ့ၢ်နီၣ်လီၤ. အကွံဘၣ်ပခိၣ်နၢ်အဆၢဖုၣ်သံၣ်ဧၢ, 1997 နံၣ် စမၤလၤမၤဖၢထၢၣ်စၢ 10 နံၣ်ထၢၣ်ဘၣ် နံၣ်စၣ်လၢထဲ စဃိထံဃိဒီးနီၣ် လၢစၣ်လၢမၤအီၣ်ထၢၣ်ဝ့ၢ်နီၣ်လီၤ. လၢဝ့ၢ်ဟံၣ်ရိၣ်ၡံမါဝ့ၢ်အလၢ်စွးဘိ ပသးဘၣ်ထဲဝ့ၢ်အါမး အလၢ်လၢ်လၢ်နီၣ် မွဲဝ့ၢ် စကွ့ထၢၣ်ထၢၣ်စၢလၢ လၢအပၢ်အဖၢဂုၤ လံာ်လယွ့မွဲ No More Hiroshima, ဟံၣ်ရိၣ်ၡံမါဝ့ၢ် အီၣ်လၢအ့ၣ် မွဲ စကွေ ထန်ဒၣ် စၢၣ် လႄႈ လ ယွဲ နီၣ် လီၤ. အၢႆ ကွံ ဘၣ် ပခိၣ် နၢ် စၢ ဖု သံ ယၢ မုၢ် က နွံ ယီၤ ခမ်း ကၠၢပၢၣ် စ ဘိၣ် စ ဘါ ခ ရၢ ဖု သံ စၢ ကီၢ် ဘါ စူၢ် ဖး ထၢၣ် စၢၣ် လၢ စ ဃု စ ဃၢ အ ဂၢၼ်ႇ မွဲ စ လီ လၢ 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 စၢၣ် အ နုာ် ယီၤ ပ ကီၢ် ဖျါ ပ ထၢ ဝံၤ ဒၣ် ထံ အီၤ နီၣ် လီၤ. ခိၣ် မုၢ် နၢ နွံ မး ပ က စၢ ရၤ လၢ ထၢၣ် ဘၣ် ဝ့ၢ် လ ယွဲ ဒဲး လ ယွဲ နီၣ် အ ခၠီ အၢႆ ကွံ ဘၣ် ပ ခိၣ် နၢ် စၢ ဖု သံ ထီၣ် အ လိၣ် မွဲ ဒိး န့ၢ် ဘၣ် ဝ့ၢ် က စၢ် ယွၤ အ စ မုၢ် စ လၢ် အ စ စူၢ် ဂံၢ် စူၢ် ဘှါ ကိး ဒံ ကိး ဂၤ လၢ် စ့ၢ်. ယဒု ယ ဒၣ် သံ မၤ နၢ မၤ စၢ် ယၤ မိၢ် ယူၢ် လၢ ယၤ ကိး မုၢ် နံၤ မုၢ် နၤ ပၢ် အ ဂၤ အ က့ၤ ထၢ ထီၣ် သး တၢ် ဒိၣ် စ ထၢ ဒု ဒၣ် ယၤ လီၤ. ပၢ် အ လီၢ် စ သံ ချၢၣ် စ့ ချၢၣ် ဆၣ် ယၤ ပၢ် မ့ၢ် လၢ ယၤ သး ခ့ သး ထၢ ယၤ မ့ၢ် ထံၣ် မွဲ ကဲ ထၢ ဝ့ ယ စၢ အ မၤ ခဲ မ့ၢ် အ ဝါ ယၤ လီၤ. ယွၤ အီၣ် ယဲ လၢ ယၤ လၢ မ့ၢ် လၢ ယ ဘၣ် စၢ အ ယိၤ သး အိၣ် လီၤ. မ့ၢ် ထံၣ် မ့ၢ် နီၢ် ကျါ ယ မိၢ် ဒိၣ် နၢ် ယၤ လီၤ. စၢ် ယွၤ စၢ် ယွၤ ယ သး ယၤ. အၢႆ ကွံ ဘၣ် ပ ခိၣ် နၢ် စၢ ဖု သံ ကိး ဂၤ ဧၢ, မုၢ် က နံၤ ယီၤ ယၤ ဖံး က နုာ် ဖီၣ် အၢႆ ဒိၣ် လီ အံၤ ဘၣ် န သံ စ စၢ ဃံ စၢ လၤ အ ဂၢၼ်ႇ နီၣ် မ့ၢ် ဝ့ၢ် ဒၣ် စ ဆ့ ယီၣ် သ့ၣ် ဃုာ် အ ဂၢၼ်ႇ နီၣ် လီၤ. ပ ခိၣ် နၢ် စၢ ဖု သံ ဧၢ, လၢ ဖျိ စု ခၢၣ် ဒီ နီၣ် မွဲ အ မၤ ကဲ ထၢၣ် စ မ့ၢ် ပျၢ ဖု အၢၼ်ႇ လုၢ် စၢၣ် အ လၢၼ်ႉ အီၤ စ့ၢ် နီၣ် လီၤ. စ လၢ စ မ့ၢ် ပျၢ နီၣ် စ့ၢ် မွဲ ဒၣ် ဘိ ခၢၣ် ဂုၢ် ဂၤ အ သိး မ့ၢ် ဝ့ၢ် ဒၣ် အ ခိၣ် ဃုာ် အ သိး လၢ မွဲ ဘၣ် ဘိ ဘၣ် ကွဲး လၢ ထါ န့ၢ် အ ဖ့ အ ဘ့ၣ် ဂီၤ ဘၣ် ခါ ချ့ ထၢၣ် န့ၢ် ဝ့ၢ် ဂီၤ ထီၣ် ဘၣ် မ့ၢ် လိာ် သး နီၣ် လီၤ. လၢ စ အူ စ ဒ့ အ ကျါ ပၢ် လၢ အ မၤ စ ပျၢ ဖု လၢ ဖး အံၤ မွဲ ပ ယိၣ် တၢ် ယီၣ် သ့ၣ် ဃုာ် နီၣ် ဘၣ် ဆ့ ဝ့ၢ် ဒၣ် ကိး ဂၤ နီၣ် လီၤ. ပၢ် လၢ အ ယုၢ် စၢၣ် အ ဖံး ဂၢၼ်ႇ ဖံး ဘါ စၢၣ် လၢ ဖး စ့ၢ် ယီၣ် သ့ၣ် ဃုာ် အီၣ် ဂၤ လၢ အီၣ် ဂၤ နီၣ် အ ဝ့ၢ် သံ ရ့ နံၣ် ယုၢ် ဝ့ၢ် ဒၣ် နီၣ် လီၤ. လၢ ကၢ် န့ၢ် ဘၣ် ဖျိ စု မုၢ် နံၤ လၢ အ လၢ ဆၢ အီၣ် ဘှဲ သး ဘၢၣ် ဖု သံ လီ ကွၢ် အ စၢ် တၢ် ဘိၣ် မုၢ် နံၤ စ့ၢ် မွဲ ပ က ဒၣ် ဘၣ် ဖျိ သး ဘၢၣ် ဖု သံ လၢ ဖး နီၣ် ကွဲး လၢ ခွဲး အ ပ လိၣ် ခါ ချ့ ထၢၣ် ထါ ဂီၤ အ ဝ့ၢ် ဒၣ် သံ အ မိၢ် ရှၢၣ် ပူ ဒူၣ် နါ မး ဘိ သလဲၣ် နီၣ် ပျၢ ဝ့ၢ် ဒၣ် နီၣ် လီၤ. ထီၣ် နီၣ် ဖျိ မုၢ် ဖု သံ လၢ ဖး ဂဲၤ ယုၢ် ဝ့ၢ် ဂီၤ ဂဲၤ ဖံး ဂၢၼ်ႇ ဖံး ဘါ ဝ့ၢ် ဒၣ် နီၣ် လီၤ. လၢ အီၣ် ဘှဲ သး ဘၢၣ် ဖု သံ လီ ကွၢ် အ စၢ် တၢ် ဘိၣ် မုၢ် နံၤ ယီၤ ပၢ် လၢ လ အီၣ် စီၤ အီၣ် ချၢၣ် ဘၣ် လၢ မိၢ် ရှၢၣ် လၢ ဖျံး လ လ့ ဘၣ် ပ ခွး လၢ ထံၣ် လၢ ကျါ ဘၣ် လၢ ဆၢ ဒၣ် စၢၣ် ယီၣ် သ့ၣ် ဃုာ် လၢ အီၣ် ဘၣ် နီၣ် ဂဲၤ ဝ့ၢ် ဒၣ် လၢ စၢၣ် လၢၼ်ႉ ယီၤ လၢ န့ၢ် ဘၣ် နီၣ် လီၤ. ခိၣ် နၢ် စၢ ဖု သံ ဧၢ, အ လၢ လၢ စီၤ ဘၣ် လၢ စီၤ နီၣ် ဂဲၤ ဝ့ၢ် ဒဲး စိ ထၢၣ် စီၤ အ ကီၢ် အီၣ် ဘှဲ သး ဘၢၣ် ဖု သံ လီ ကွၢ် အ စၢ် တၢ် အ ဘိၣ် မုၢ် နံၤ ဒဲး သး ဘၢၣ် မုၢ် ခွး သံ ဒၣ် လၢ ဃိ လိာ် သး ဂီၤ ချၢၣ် လၢ ဃိ စၢ် ဒဲး စၢ် ထၢၣ် သံ ယၤ လိာ် သး လၢ ဂၤ ဘၣ် လၢ ဂၤ ထီၣ် ကဲ ထၢၣ် စၢ် တၢ် လိာ် သး အ ကၠီ ပ ခွး သး ဘၢၣ် ဖု သံ လၢ ဖး ဆ့ ထၢၣ် ယီၣ် လၢ ဂၤ ဘၣ် လၢ ဂၤ နီၣ် လီၤ. ပၢ် ဃၢ် စီၤ မီၣ် ထၢၣ် တၢ် က သံ ယၤ ဘၣ် နီၣ် လီၤ. ဘၣ် န့ၣ် လၢ စ ဆ့ ထၢၣ် ယီၣ် ယီၤ လၢ နီၣ် လၢ ခီ ခီ အိၣ် အ လုၢ် လၢ ဖး နီၣ် က ဘၣ် အီၣ် ဝ့ၢ် လၢ အ ရ့ ဒူၣ် ထၢၣ် မွဲ ယီၣ် အ ထံၣ် လၢ အ သၢၣ် နီၣ် လီၤ. လၢ အ ရ့ ဒူၣ် ထၢၣ် စ ပိၢ် စ လၢၼ်ႉ နီၣ် အ စူၢ် ထၢၣ် လၢ က ဒၣ် ဖၢၣ် ထၢၣ် လၢ ထၢၣ် လၢ ဒ့ၣ် အ သူၣ် ဂီၤ ထူ ထၢၣ် မ့ၢ် ဒဲး ဘၣ် ထီၣ် ဘိၣ် ခွဲး ထီၣ် က ဘၣ် မၤ န့ၢ် မ့ၢ် လုၢ် အ ခူၣ် နီၣ် လီၤ. ထီၣ် အီၣ် န့ၢ် မ့ၢ် လုၢ် အ ခူၣ် လၢ ဖး နီၣ် အ ဆၢၣ် အ ထီၣ် အ ရှါ ခိၣ် ပူၤ အ ဖၢၣ် က ဘၣ် လၢ ထၢၣ် ဝ့ၢ် လၢ စီၤ မုၢ် အ ဒံ ဒဲး ဒဲ ကဘၣ် ထိန်းလၢ လၢႆထၢၼ်ၶိုၵ်ႉ ထံလၢဆိပ်ၽူၵ်ႇဂီၢ် ကဘၣ်မၤကၢႆထၢၼ် အလောင်လၢဖးနီၣ်လီၤ. ထီၣ်ယီၢ်သ့ကွံာ် စၢအလောင်ဆိပ်ခိၣ်ဖုၣ်ယီၤနီၣ် ပဘၣ် ထိန်းလၢထၢၼ်လၢ ပှၤဖီၣ်ဖၢၣ်ဂီၢ် ဘိသိၣ်လံလၢနုာ်လၢဘၣ်အဂၢၢ် ပကဘၣ်ဖးဘၢၣ်ထၢၣ်ဘၢၣ်က့ၤနီၣ်လီၤ. ကဘၣ်ဖဲးထၢၣ်လၢ စခိတ်ကျါ ကဘၣ်ဘၢလၢထၢၣ်လၢ ပယိၣ်နၢၣ်ထိတ် ဖဲးအဖျ့အလၢနီၣ်လီၤ. ဘိသိၣ်ယီၢ်သ့ကွံာ်အလောင်ယီၤ ကဂံၢ်ထၢၣ်အသိးနီၣ်လီၤ. အံၤမွဲယီၢ်သ့ကွံာ်အလောင်ယီၤ လၢဂံၢ်ထၢၣ်ဘၣ်တၢ် ပဆ့လၢဘၣ်လၢ ပခၢၣ်လီၤတၢ် ပခၢၣ်ကံၢ်ပၤကဂၢ်ဂီၤဝဲဒၣ်နီၣ်လီၤ. အံၤမွဲယီၢ်အလောင်ယီၤ ပစီမီၣ်ထၢၣ်ကဂံၢ်ထၢၣ်မး ပကဘၣ်လ့မၤန့ၢ်နီၣ်လီၤ. အံၤမွဲဂီၢ် ပမၤကၢႆထၢၣ်တၢ်စၢ အလောင်လၢဖးနီၣ် ပကဘၣ်လၢဃုာ်လၢထံဂီၢ် ပကဘၣ်ဆ့လၢထၢၣ်လၢ နူၢ်ဘီထီၣ် စဂၢၢ်ကဖျီၣ်အသိးနီၣ်လီၤ. အံၤမွဲပဆ့လၢယီၢ်သ့ကွံာ်အခါ ဘိသိၣ်ပသ့ကွံာ်လၢစဲးထၢၣ်ဘၣ်အါအါအသိး ပကဘၣ်အီၤလၢ စထၢၣ်သၢၣ်ထၢၣ်သးနီၣ်လီၤ. စခူအထီၣ် မွဲလၢလါတၢ်ဒဲ လါတဖၢၣ်အထီၣ်နီၣ် ကျိာ်ပလၢဆ့ဘၣ်ယီၢ်သ့ကွံာ်အထီၣ်နီၣ်လီၤ. လါနၢၣ် စလၢယီၢ်နီၣ် အံၤမွဲပဆ့တၢ် ပကဘၣ်ဆ့လၢဂီၤ 4 နၣ်ရံၣ်ဒဲ လၢ 9 နၣ်ရံၣ်ထီၣ်နီၣ် အံၤမွဲဂီၢ်ပကဘၣ်အီၤပထၢၣ်နီၣ်လီၤ. စဆၢခါနီၣ် ပဆ့ယီၢ်အကျိာ်ဝဲဒၣ်နီၣ်လီၤ. စလၢယီၢ်ယီၤ အံၤမွဲပကဆ့လၢဝဲအထီၣ်တၢ် ပကဘၣ်အမူထၢၣ် ဖဲးလၢဆိပ်ပူၤ ထီထီၣ်ဝဲကနံၣ်အဂၢၢ်ဒဲ ဆ့လၢဝဲအံၤမွဲဂီၢ် ကဘၣ်မံၤနၢဖိဘိၣ်နံၤသၢၣ်ဒဲ ကဘၣ်စုလၢဝဲလၢထံကျါ ကနံၣ်သၢဘျၢနီၣ်လီၤ. ပဆ့ထၢၣ်ယီၢ်အလၢ်ယီၤ ဘိကမံးအသိး ပကဘၣ်အီၤလၢစထၢၣ်သၢၣ်ထၢၣ်သးနီၣ်လီၤ. ပကဘၣ်ဒုးစၢအၢၣ် ထီမွဲပဆ့ထၢၣ်ယီၢ်အလၢ်ယီၤ သးထၢၣ်တၢ် ပခွါလၢန့ၢ်ဘၣ် ထီပကဘၣ်ဖံးထၢၣ်ပသးဂၢၢ်ဂၢၢ်နီၣ်လီၤ. လၢအခၢၣ်ကံၢ်ပၤလီၤနီၣ် ဆ့ဝဲ လံၣ်နိၣ်အလၢ်ကိးစီၤ အခွါ လလၢ်ဘၣ်လလၢ်ဂီၢ် လၢအလၢ်လံၣ်ဖၢနီၣ် ဆ့လၢန့ၢ်ဆါလၢသၢၣ်အဂၢၢ်နီၣ်လီၤ. လၢဖီအဂၢၢ် ဒၢလၢ်အဂၢၢ်ဒဲ လၢအဝဲသ့ၣ်အဲၣ်ဒိးစၢအဂၢၢ် လမံဘၣ်လမံနီၣ် ဆ့လၢဝဲဒၣ်နီၣ်လီၤ. ပခိၣ်နၢ်စၢဖှိၣ်သ့ၣ်ဧၢ, မုၢ်လၢနံၤယီၤ စဆ့လၢယီၢ်သ့ကွံာ်လၢဖး စလ့ထၢၣ်လ့ထီၣ်အီၤဝဲအကၠီ လၢဘၣ်ဆ့ဝဲဘၣ်လၢစကၤစဂဲၤအဖၢ လီၤအီၣ်လၢဘၣ်နီၣ်လီၤ. စလ့ထၢၣ်လ့ထီၣ်အီၤဝဲအသိး စဆ့လၢယီၢ်လၢၡါဝဲဆ့နီၣ်လီၤ. လါနၢၣ်လၢခီခီအိ မူပယၢၣ် ကၠၢစြၤဖးဒိၣ်ဒဲ လၢခဲဖျိစြၤသ့ၣ်လၢဖး လၢအဆ့လၢယီၢ်ယီၤနီၣ် အရ့ဒိၣ်ဝဲဒၣ်လၢအလုၢ်အလၢ် အဆၢဃံဆၢလၤအဖၢနီၣ်လီၤ. လၢမုၢ်ဆါကနံၤယီၤ စလၢယီၢ်သ့ကွံာ်ယီၤ လၢၡါဝဲဒၣ်ဒဲ ပၠါလၢဖးဆ့ မွဲလၢဆ့လၢဘၣ်နီၣ်လီၤ. လါနၢၣ် စလၢယီၢ်သ့ကွံာ်ယီၤ ပဖျိအကျါနီၣ် အီၤဝဲဒၣ်ဒဲနီၣ်လီၤ. ဆၢထၢၣ်မုၢ်ဆါလၢနံၤယီၤ ယီၢ်သ့ကွံာ်ယီၤ လၢအၢၣ်လၢဘၣ် ဘိခီခီအိအိအသိးနီၣ်လီၤ. စလ့ထၢၣ်လ့ထီၣ်အီၤထၢၣ်ဝဲအခဲဆ့ ဂၤယံာ်ထၢၣ်အကၠီ ဘိပခွါကဂၤ ကကဲထၢၣ်ပခွါလၢထံလၢဆ့ဒဲ စသးဒူကီထၢၣ်အဂၢၢ် အဲၣ်ဒိးရံၣ်ဖၢသးအီၤဝဲ အါအါဂီၢ်ဂီၢ်ယိာ်နီၣ်လီၤ. လါနၢၣ် စလၢပဖျိဆၢဃံဆၢလၤလမံ မွဲပဆ့ထၢၣ်ယီၢ်ယီၤနီၣ် လၢမးလၢန့ၢ်ဘၣ် ကိးအဆၢအထီၣ်နီၣ် ထီမုၢ်ဆါလၢနံၤယီၤနီၣ်လီၤ. ခိၣ်နၢ်စၢဖှိၣ်သ့ၣ်ကိးဂၤ မွဲကဖီၣ်ဝဲထၢၣ် စဆၢဃံဆၢလၤကန့ၢ်ဝဲကိးဂၤဒဲးနီၣ်လီၤ. မုၢ်မ့ၢ်ထၢၣ်ဃံလၤ မုၢ်နံၤဂၢၢ်ဖဲန့ၣ်ပၢ် လါဖိဖျီၣ်ဆူၣ်ဘၣ် မုၢ်နၤဂၢၢ်ၡါလၢဖး ရၢၢ်ခိၣ်မၤစမ့ၢ် ခိၣ်လၢမိၢ်ခိၣ်တဲဝဲဝဲ ၡါသံၣ်ဖီသံၣ်လၢဆၢလၢမၤဝဲ ဆၢလၢထံချ့ Phu, na so kle a ne. Wui lơ ai plang, ai khang, ai khli, a thang phu wai sơ a ne. Phu au muk au song kle tơ ya. Gai, gai, gai thang lơ yi phơ. Hơ phu, pu mu ti a so ka mei. Phu ta ai plang ka mu ai sa na pa plu, ai sa ka sa tu a gai, bu ya. La ne a ka ni a ne phu. Ni sha ma lơ ti ya. Au do, au do, sa pa sha o, yo na li na sha phan, sa ai phan di, sa sha plan di, pai au kui na. Mue a, ke gai thang ja lơ yi phơ mo. Mue, mue, phu phu. Wui, lơ ai plang, a ta phu wai tơ ga, mue gai ga kui lơ, phu phu au ze ne. Mue, pa mu ti a, pa pho sa kau sa tun, a gai no, pa gai ang sang phu phu no we. Mue ga ba sa mi de, ya mue, gai ang sang phu phu no ja wo. Ba mai pa mu ti a sa le phu phu. Lao ne ba o. I mue pa no na mue yu, phu ka lao ba na di, khu so na ja gi gi o. Mue, mue, phu phu. Sa kong sa su no, mue sa au song au khlai a gang. De sa chang sa cho, lơ a khi la a gang si lo. Lơ sa no a chong, pa yang phu di a sa khlai dong au wi, lu ma a hu dong ma a ku no lo. Khao pi ai no, pa sha no, ba au wi lơ, ka phai khao, dang no ka ba au wi lơ a sau no lo. Lơ no a mi ya, pi yu lơ sư sa a nu lơ khao no, mue sư a sa sa khi sang la no lo. Pi yu ba sư lơ sư ba lơ sư no, au de a sa kong sa su da wi sư sư ta, au ki wi lơ sư sa a sa khi sang la no lo. Pa wi da pa phlung sư lơ pha si, pa au de pa sa kong sa su da wi lo. Mue la nang gi, mưk sa lơ ni yo, pa phlung lơ au lơ sa da plang lang di lơ pha, pa da ba a sư a sa kong sa su lơ lang khui khui lang i. Pa phlung sa kong sa su au khui mui lai phu. Pa phlung a sa kong sa su lơ nang nang no, pa sia ba bu yo du lo. Lơ pa khua a gang no, shang kong lơ a kong wi mui sai mui ga a gang, a phu lơ mei. De shang pha thao lơ a ku wi shang tha dong lơ a kong wi lơ sa mu sa ba a kha lơ mei lo. Pa phlung kua a sa tu no lai u phu. I mue sa su a gang no, mue wi pa lu, sai phlung, a phu de a thao ni mei lo. Khu pho lơ a pho wi au si lo. Pa phlung mu a sa kong no, au ba sa lai u phu. Lơ pa phlung mu a gang no, ni au wi, ni mei lơ, sa ku wi, ni mei de ni si no lo. Pa phlung mu a sa tu no lai u phu. Sa su a gang lơ pha no, mue wi sai sa ki, a phu de a thao, ni mei de khu pho lơ pha lo. Pa phlung mu lơ nang nang no, a lư a la au lơ, au mu nang a tho, su sai a bua ta, thong a thang sha no, su thai sai a sơ lo. Pa phlung mu di a gang sa chang sa cho no lai u phu. Pa phlung mu di a gang sa chang sa cho au de wi lơ, a mue na de, thai khui, de phai si, phai thong lơ pha lo. Phu na lai ba ma, pa ti a thai ba, pa phlung a sa kong sa tu a gai, bu yo lo. E mue, ya mue yi ti ya, plang plang bu yo lo. Na lao ne a bu yo pa sai ko sai ta na, na na le phu go. Mue yu, mue yu, phu phu na si, na di ai du si ya ang sang, pa phlung a sa kong sa su a gai yo, phu a sa hui to na, thao ni tha li di yo, phu ka lao na di. Pa kai pa phlung no, pa ka ba si ya tha, pa phlung a lư a la a gai, sa sa khi sa la a gai, hao lơ pa si si yo ma, pa ka si ya ai pa sư pa sa, ka si ma si. Mue sha ma to phu go. Bu yo na di si ya, pa phlung a sa kong sa su a gai yu bu, ai du kong ja, phlung a sa kong sa su, ku wa de o. Mue, mue, phu phu. Ya mu mu a gu ra ya pa lo phlung au. Ya ya ba ba a gu na i ya, pa lo phlung au ko, ma au ko bai di. Ya mue ya pa lo phlung au, phlung ku pha mue au. Ya wi sai sa ki pa tha mue au, phlung nei tha tan ta o, ji tu no bo, wi tu wa de. E mue yu, pa na ba na di, pa phlung a sa kong sa su au ku wa de yo, phu sa hui to na li di yo. Phu, la kai gao, i mue pa mu ti a sa au, pa ka gai ang sa phu phu a. Gai ang sa na tu ya. Phlung sa ta ba tu phu phu a. ထွေယောလော။ အိုင်ကွီဘၣ်ထီၣ်ဘွဲထံသိထီအလိၤ မွဲနသံလၢဝ့ထၢမၤဝ့လူ ကစၢ်ယွၤအစဆူဂံၢ်ဆူဘှါ အစအိၣ်စကွံ အစမုာ်စဆူ ကိးဒံကိးဂၤလၢ်စ့ၢ်န့ၣ်။